ຮູ້ບໍ່ວ່າຂ້ອຍຊິເຂົ້າມາຫາເຈົ້າຫຍັງ? ຍັງບໍ່ຮູ້ ຍັງບໍ່ຮູ້ເນາະ. ໂດຍ ຍັງບໍ່ຮູ້ວ່າຊິພາໄປໃສນີ້ເນາະ. ໂດຍ ຂ້ອຍຊິພາເຈົ້າໄປຂາຍໃດ໋. ເອົາຂຶ້ນລົດ 10 ລໍ້ ລົດສອງແຖວພຸ້ນແຫຼະ ຂ້ອຍສົ່ງປະເທດໄທຕື່ມໄດ໋ນີ້. ນັ້ນເອື້ອຍ ເອົາເບີ 2 ພໍແລ້ວເດີ. ເພາະນີ້ໄປກວດຂີ້ເຫຍື້ອເດ້ ຈູດຂີ້ເຫຍື້ອພ້ອມ ຮັກສາອະນາໄມພ້ອມ ຖົງຢາງຖົງເຫຍື້ອຂີ້ເຫຍື້ອ ປະມານນີ້. ໃຫຍ່ນຳທີ່ວ່າມັນຈຳເປັນຫັ້ນແຫຼະ ຄືວ່າຊິໃສ່ແກງໃສ່ຕົ້ມແລ້ວມັນນ້ອຍໂພດຫັ້ນນາ ກໍເລີຍວ່າເອົາໃບໃຫຍ່ໃຫ້ເພິ່ນເລີຍເນາະພີ່ນ້ອງ. ໂອ້ ໂຕນີ້ແຫຼະ ໂຕນີ້ນະ ໂຕນີ້ ໂຕນີ້ ໂຕນີ້ອາດຊິດີນີ້. ໂອເຄ ເອົາເລີຍ. ໂອ້ ໝາກຄວັນ ບໍ່ແມ່ນໝາກໄຟ. ຈະຂາຍບໍ່? ມາຝາກຖົງເທົ່າໃດ? ໂອເຄ ເອົາເລີຍໝາກໄຟ ເອົາ ຢ່າກິນຫຼາຍ ໄຟໄໝ້ທ້ອງເດ້. ໂອເຄ ໂອເຄ ເອົາໂຕນີ້ແຫຼະ ແລ້ວກະເອົາຫຍັງອີກບາດນີ້? ເອົາ ພີ່ນ້ອງເນາະ ໄດ້ທີ່ນອນເມືອນຳ ທີ່ນອນໃຫ້ຄົນນ້ອຍເພິ່ນເນາະ. ໂດຍ ແລ້ວກະນີ້ແຫຼະ ມີຄົກ ມີສາກ ມີຫຍັງ ເຕົາເນາະ. ຂໍໃຫ້ຢູ່ດີມີແຮງເດີ ຢ່າເຈັບຢ່າໄຂ້ເດີ ຄວາມເຈັບຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີ. ແມ່ ຂອບໃຈເອີຍ ຢາກໃຫ້ດູດ້ວຍ. ເນາະ ພີ່ນ້ອງ ເປີດພາບມາຕອນນີ້ ປ້າ ຕົກຢືນລູກເສີບຊາ. ອ້າວ ສະບາຍດີ ສະບາຍດີເບິດສູ່ຜູ້ສູ່ຄົນ. ສະບາຍດີ ສະບາຍດີຫຳ. ສະບາຍດີ ສະບາຍດີ ສະບາຍດີຄົນນ້ອຍ ສະບາຍດີ. ຕົກ ພີ່ນ້ອງເອີຍເນາະ ພີ່ນ້ອງ ກໍຄືກ່ອນທາງບ່າວນ້ອຍຈະກັບບ້ານເນາະ ພີ່ນ້ອງ ກະຊິມາຫາເພິ່ນເປັນຄັ້ງສຸດທ້າຍ ກໍປະມານມື້ໜຶ່ງສອງມື້ເນາະ ບາງທີບ່າວນ້ອຍຊິກັບມາ ກໍເລີຍຊິເຂົ້າມາຫາທາງອ້າຍເພິ່ນ. ຮູ້ບໍ່ວ່າຂ້ອຍຊິເຂົ້າມາຫາເຈົ້າຫຍັງ? ຍັງບໍ່ຮູ້ ຍັງບໍ່ຮູ້ເນາະ. ໂດຍ ຍັງບໍ່ຮູ້ວ່າຊິພາໄປໃສນີ້ເນາະ. ໂດຍ ຂ້ອຍຊິພາເຈົ້າໄປຂາຍໃດ໋. ເອົາຂຶ້ນລົດ 10 ລໍ້ ລົດສອງແຖວພຸ້ນແຫຼະ ຂ້ອຍສົ່ງປະເທດໄທຕື່ມໄດ໋ນີ້. ແມ່ນ ສີ່ຄົນເລີຍຕິ? ສີ່ຄົນເລີຍ ຊິພາໄປຂາຍໄດ໋ບາດນີ້. ເນາະ ເອົາ ກະທາງບ່າວນ້ອຍກໍຊິບອກເພິ່ນເລີຍ ກໍຄືມີໃນເຄື່ອງເຮືອນເຄື່ອງຊານເຈົ້າຍັງຂາດຫຍັງແດ່ອ້າຍ? ຍັງມີຫຍັງແດ່? ບອກໂລດ. ມີຫຍັງແດ່? ຈື່ບໍ່? ເຕົາເນາະ ເຕົາຖ່ານບໍ່? ໂດຍ ໂດຍ. ເຕົາຖ່ານ ແລ້ວກະມີຫຍັງແດ່ທີ່ຂາດ? ມີຢູ່ບໍ່ພອຍ? ຍັງ. ບໍ່ມີເນາະ. ໂດຍ. ໂອເຄ ພອຍ ແລ້ວບັດນີ້ມີຫຍັງອີກບັດນີ້? ມີແຕ່ພອຍແລ້ວ ມຸ້ງ ມຸ້ງເດ້? ມຸ້ງໄດ້ແລ້ວ. ມຸ້ງໄດ້ແລ້ວເນາະ. ອໍ ມີແລ້ວ. ມຸ້ງຄົນນ້ອຍຄົນໃຫຍ່ກໍນອນນຳກັນຫັ້ນບໍ່? ໂດຍ. ອໍ ຄືທາງແມ່ເພິ່ນວ່າໃຫ້ຊື້ມຸ້ງນ້ອຍໃຫ້ແດ່ເດີ ກໍຄືວ່າທາງແມ່ເພິ່ນມີແລ້ວເນາະ. ໂດຍ. ທາງເອື້ອຍເພິ່ນນະມີແລ້ວ ແລ້ວກໍເອົາທີ່ຍັງບໍ່ມີເນາະ. ໂດຍ. ໂອເຄ ໂອເຄ ເອົາທີ່ມັນຍັງບໍ່ທັນໄດ້ມີ ຕົວຢ່າງກໍຄືເຕົາເນາະ. ໂດຍ. ຊິເອົາເຕົາດັງຟືນຫຼືດັງໄຟ? ເຕົາດັງຖ່ານບໍ່ ຫຼືເຕົາດັງຟືນ? ແຕ່ຟືນຖ່ານກະດັງໄດ້ເບິດ. ອໍ ສອງຢ່າງຫັ້ນແຫຼະ. ຟືນຖ່ານກະແບບວ່າມັນຢູ່ນຳບ່ອນດຽວກັນເນາະ. ໂດຍ. ໂອເຄ ໂອເຄ ມີແຕ່ໄປຄິດຢູ່ພຸ້ນແຫຼະເນາະ. ມີຫຍັງກະມັນ ໂຕໃດມັນຂາດຈັ່ງວ່າກັນໃໝ່ເນາະ. ໂດຍ. ໄປໆ ຊະໄປ ຍັງໆ ດຽວມັນຊິຝົນຕົກ ເພາະວ່າຂ້ອຍກໍຊິກັບບ້ານ ຢ້ານຝົນຕົກຮຳຫົວ. ມັນ ບ່າວພອນກໍກັບແລ້ວ. ບ່າວພອນອາດຊິຢູ່ ເພາະວ່າເພິ່ນມາແຕ່ໂຮງໝໍເນາະ. ເພິ່ນຫາກັບພາແມ່ເພິ່ນໄປໂຮງໝໍ. ອໍ ບໍ່ໄດ້ກັບ. ແມ່ນ ຢ້ານເພິ່ນບໍ່ໄດ້ກັບ. ກັບກັບໃຜລະ? ບ່າວຫຼ້າ ເພິ່ນກໍຊິເມືອໂຮງໝໍຄືກັນ ບ່າວຫຼ້າກໍໄດ້. ໂອ້ ເພິ່ນຊິເມືອກວດສຸຂະພາບເພິ່ນ ເພາະວ່າເພິ່ນເຈັບໃນຫົວເຂົ່າບໍ ເປັນຫຍັງກໍບໍ່ຮູ້ຄືກັນ. ໂອ້ ທາງບ່າວນ້ອຍກໍຊິກັບເມືອມາຫຼາຍມື້ແລ້ວພີ່ນ້ອງເນາະ. ກະທາງຄົນນ້ອຍກັບທາງຄົນໃຫຍ່ເພິ່ນກໍຄືຊິຄິດຮອດແຫຼະຢູ່ບ້ານ. ແມ່ນແຫຼະເນາະ. ຄົນນ້ອຍເພິ່ນ ນ້ອງນາວິນເພິ່ນພີ່ນ້ອງເນາະ ກະບ່າວນ້ອຍກໍຄິດຮອດຄືກັນຫັ້ນແຫຼະເນາະ. ຄິດຮອດລູກ ຄິດຮອດເຕົ້າພີ່ນ້ອງ. ບ່າວນ້ອຍກໍໄດ້ເມືອຢາມບ້ານຢາມເມືອງກ່ອນ ເມືອຫາຢາມມັນລູກຢາມເຕົ້າກ່ອນພີ່ນ້ອງ. ມາຫຼາຍມື້ແລ້ວ ຊິຮອດ 10 ມື້ແລ້ວນີ້. ແມ່ນ ມາແຕ່ຊ່ວງນັ້ນເນາະ. ພຸ້ນແຫຼະ ກັບຂຶ້ນມາໃໝ່ພຸ້ນແຫຼະ ສອງມື້ ປະມານສອງມື້. ມື້ໜຶ່ງສອງມື້ກໍມາແລ້ວ. ໂອ້ ຄຶ້ມຄັກອີ່ຫຼີມື້ນີ້ເນາະ ແຕ່ວ່າບໍ່ທັນຕົກ ແຕ່ກໍຢ້ານຕົກພີ່ນ້ອງ. ໂອ້ຍ ຄ່ຳມາມັນຕົກເດ້. ໂອ້ ແມ່ນແຫຼະ ແມ່ນແຫຼະ. ເມືອແຕ່ເຊົ້າກໍດີເດ້. ໂອ້ ໂດຍ ມີແຕ່ມອບພາລະກິດໃຫ້ເຈົ້າ ແລ້ວກໍຊິນັ້ນແຫຼະ ຊິກັບບ້ານແລ້ວ ຊື້ເຄື່ອງຊື້ຂອງໃຫ້ເພິ່ນກ່ອນພີ່ນ້ອງເນາະ. ເອົາສິ່ງທີ່ມັນຂາດ ອັນເບິ່ງເດີ ໂອ້ ເບິ່ງ ເຮົາປຶກສາກັນເລີຍເນາະ. ໂດຍ. ເອົາປຶກສາກັນຕອນນີ້ເລີຍ ມີຫຍັງແດ່ທີ່ຂາດໃນເຮືອນ ກໍເມື່ອກີ້ນີ້ໄລ່ມານະ. ຂ້ອຍກໍຈຳບໍ່ໄດ້ ຈຳບໍ່ໄດ້ເນາະ. ຕໍ່ໄປຮອດພຸ້ນ ຕ້ອງໄດ້ເອົາທີລະຢ່າງ ທີລະໜ້ອຍກ່ອນ. ຖາມວ່າມີຊາເລັ້ງຍັງວ່າໃຄແນ່ໄດ໋ເນາະ ເຮົາແບບຊື້ແນວໜັກໆມາໄດ້. ອັນນີ້ເຕົາຈັກຊິເຮັດຈັ່ງໃດບັດນີ້ ທັງຄົນ ຕຶກຄົນ. ເປັນຫຍັງດອກ ຊື້ແລ້ວໃຫ້ເພິ່ນມາແບກນຳຫຼັງກໍໄດ້. ໃຫ້ເພິ່ນໄປແບກເອົາ ມາສົ່ງລູກ. ໂອເຄ ໂອເຄ. ໄດ້ສະເຫຼັງ. ແມ່ນ ມີສະເຫຼັງຄືຊິສະບາຍ ໃສ່ເຄື່ອງໄດ້ຫຼາຍເດ້ ເອົາເຄື່ອງໄປຂາຍອີກໜ້ອຍເນາະ. ມີສະເຫຼັງນີ້ ມີສະເຫຼັງນີ້ ໂອ້ ໃສ່ໄດ້ຫຼາຍຢ່າງ. ບາດນີ້ເຈົ້າໄດ້ເຄື່ອງໄດ້ຂອງ ເອົາມາແຕ່ປ່າແຕ່ດົງ ກໍໄປເອົາມາຂາຍ ໃສ່ສະເຫຼັງ. ແມ່ນໆ ໃສ່ສະເຫຼັງອອກໄປຂາຍ. ຢາກຊື້ເຄື່ອງຊື້ຂອງກໍໃສ່ສະເຫຼັງແນວໜັກໆ. ແມ່ນໆ ໜັກ. ເອີ ຄົກ. ຄົກບໍ່? ເອີ ສາກ ຄົກກັບສາກເນາະ. ແມ່ນແຫຼະ ແມ່ນແຫຼະ. ໂອ້ ຄິດບໍ່ອອກ ຄືບໍ່ຊອດ. ໂຊເລກັນໄປນຳພີ່ນ້ອງ ເພື່ອມັນຈື່ໄວ້ຮອດພຸ້ນ. ຄົກສາກພອຍ. ແມ່ນ. ຄັນຊາມນີ້ໄດ້ແລ້ວບໍ່? ຄົບແລ້ວບໍ່? ຊາມ ເພິ່ນວ່າໃຫ້ຊື້ຫຍັງ? ຮະ? ແຜງໂຊລາເຊວໂຕນ້ອຍ. ແຜງໂຊລາເຊວໂຕນ້ອຍບໍ່? ແມ່ນ ເອົາໄວ້ທາງໃນ ໂຕໃຫຍ່ໄວ້ທາງນອກ. ໂຕໃຫຍ່ເພິ່ນໃຫ້ໄວ້ທາງນອກ ໂຕໃຫຍ່ເພິ່ນເອົາທາງນອກ ໂຕນ້ອຍເພິ່ນໃຫ້ໄວ້ທາງໃນ. ໂຊລາເຊວໂຕນ້ອຍ ທາງນອກທາງໃນຂ້ອຍກໍມືດ. ໂອເຄ ເບິ່ງງົບກ່ອນເນາະ ງົບກະຢູ່ໃນທີ່ລ້ານເກົ້າເນາະພີ່ນ້ອງ. ຊື້ໃນງົບລ້ານເກົ້ານີ້ແຫຼະ ໄດ້ຫຍັງກໍເອົາອັນນັ້ນ ເອົາທີ່ມັນຈຳເປັນກ່ອນ. ແມ່ນ. ໂຕໃດບໍ່ຈຳເປັນກໍເອົາໄວ້ຫຼັງກ່ອນ. ປະມານນີ້ແຫຼະ. ປ່ຽນບາດນີ້ ໃຫ້ພໍ່ຂຶ້ນຫຼັງເນາະລູກບາດນີ້. ຂຶ້ນບາດນີ້ ປ່ຽນກັນ. ຕອນຍັງນ້ອຍລະປ່ຽນກັນເລີຍຕະກີ້ ຫ້ອງກັນ. ໂອ້ ສະບາຍດີ. ໃຜນະ? ໄປຕະຫຼາດກ່ອນ. ຕຳຫຼວດ. ໂອ້ ຕຳຫຼວດບໍ່? ຕຳຫຼວດບ້ານນັ້ນແຫຼະ. ໂອ້ ອໍ ຕຳຫຼວດບ້ານ. ໂອ້ ອໍ ພີ່ນ້ອງເອີຍ ທ່ຽວຈົນທາງໂກນເນາະ ທາງອັນ ອ້າຍແກ້ວກັບອັນເອື້ອຍວັນເພິ່ນ ລວມທັງບ່າວນ້ອຍພ້ອມ ຍ່າງມາຈົນໂຈນເບິດເລີຍນີ້ນະ ເປັນຂຸມເປັນບົວ. ວ່າໂພດໂພ ວ່າໂພດໂພອີ່ຫຼີນີ້ເນາະ. ເອົາ ພີ່ນ້ອງເອີຍ ອອກມາຮອດຈອດເຖິງແລ້ວ ຫົນທາງ ພີ່ນ້ອງເນາະ ຮ້ານກໍຢູ່ຕໍ່ໜ້າພຸ້ນແຫຼະ ໄປຮ້ານເກົ່າຮ້ານເດີມ ຮ້ານເຈົ້າເກົ່າຮ້ານເດີມ ພີ່ນ້ອງເອີຍ. ມາ ຂ້າມທາງມາພີ້ເລີຍ ວ່າຊັ້ນຊະເນາະ. ໂອ້ ປິດເນາະທາງນີ້ເນາະ. ອໍ ອັນນີ້ປິດຮ້ານ ຄຳພົນ ສີບັດ ຮັບສ້ອມແປງລົດ. ອໍ ຮັບສ້ອມແປງລົດຈັກນີ້. ປ້ຳເກົ່າ ດຽວມາຊິເຕີມນ້ຳມັນຕໍ່ອີກພີ່ນ້ອງ. ປ້ຳເກົ່າປ້ຳເດີມ ປ້ຳນ້ຳມັນ ເຕີມນ້ຳມັນ ພີ່ນ້ອງເອີຍເນາະ. ຄົກສາກຢູ່ນີ້ກໍມີ ແຕ່ວ່າໄປເບິ່ງທາງພຸ້ນກ່ອນ ໄປເບິ່ງທາງພຸ້ນກ່ອນ. ອໍ ຫຼືວ່າຮ້ານນີ້ບໍ່? ແວ່ຮ້ານໃກ້ນີ້ບໍ່? ມັນຈະບໍ່ນັ້ນບໍ່? ຮະ? ເອົາຮ້ານໃກ້ໄປຍັງເນາະ? ມີຄົບຢູ່ບໍ່ຈັກ? ລໍເບິ່ງດູ ລໍເບິ່ງຮ້ານໃກ້ກ່ອນເນາະພີ່ນ້ອງເນາະ. ໂອ້ ມີນ້ຳໝາກຈັບນີ້ກໍມີ. ໂອ້ ເກືອ ເກືອບັກຫຼາຍໜຶ່ງເນາະ. ນ້ຳໝາກຈັບ ມວຍ ຫວດ. ໂອ້ໂຫ ໂອ້ ຜູ້ພໍ່ຢູ່ຮ້ານນັ້ນ ຮ້ານໃຫຍ່ຢູ່ພຸ້ນ. ນີ້ມາເອົາຢູ່ພີ້ລູກ ມາຢູ່ພີ້. ອ່ະເນາະພີ່ນ້ອງ ຮ້ານເກົ່າຮ້ານເດີມມາຮອດຈອດເຖິງເປັນທີ່ຮຽບຮ້ອຍແລ້ວພີ່ນ້ອງເນາະ. ມີຄົບທຸກຢ່າງ ອຸປະກອນຄົບເລີຍພີ່ນ້ອງເນາະ. ຄອຍກໍມີຄອຍ ອັນນັ້ນເອື້ອຍ ເອົາເບີ 2 ພໍແລ້ວເດີ. ພໍນີ້ໄປກວດຂີ້ເຫຍື້ອເດ້ ຈູດຂີ້ເຫຍື້ອພ້ອມ ຮັກສາອະນາໄມພ້ອມ ຖົງຢາງ ຖົງເຫຍື້ອ ຂີ້ເຫຍື້ອ ປະມານນີ້. ເອົາໃຫ້ຄົບເລີຍເນາະ ສ່ຳອຸປະກອນທີ່ມັນຈຳເປັນຫັ້ນແຫຼະ ສ່ຳງົບຫັ້ນແຫຼະພີ່ນ້ອງເນາະ. ງົບສ່ຳໃດກໍເອົາສ່ຳນັ້ນ. ຄົກນ້ອຍຫຼືຄົກໃຫຍ່ນະ? ຄົກກາງບໍ່? ຄົກສ່ຳທີ່ວ່າອັນນັ້ນໄດ້ບໍ່ສ່ຳນະ? ຫຼືວ່າໃຫຍ່ກວ່າຫັ້ນໜ້ອຍໜຶ່ງ? ເອົາສາກ ກະສາກສີໃຫຍ່ແດ່ຈັກໜ້ອຍ ຕຳມັນຈັ່ງແຫຼກ. ສາກນ້ອຍໂພດນະ ມັນຕຳບໍ່ແຫຼກ. ເອົາສາກໃຫຍ່ໆ. ຍ້າຍສຸດແລ້ວບໍ່ຊ່ຳນະ? ເອີ ຕົວນັ້ນແຫຼະ ໄດ້ຢູ່ ຕົວດຽວ. ເອົາສາກບາດນີ້ ໃຊ້ສາກ ເອີ ສາກຊ່ຳນັ້ນແຫຼະ. ສາກໄມ້ຫຍັງຫັ້ນນະ? ບໍ່ແມ່ນໄມ້ດູ່ຕິເນາະ? ບໍ່ແມ່ນບໍ່? ຖ້າໄມ້ດູ່ແລ້ວຕຳບໍ່ໄດ້ເດ້ ມັນໄມ້ງິ້ວບໍ່? ບໍ່ແມ່ນໄມ້ງິ້ວ ບໍ່ຢອກ ບໍ່ຢອກ ບໍ່ແມ່ນໄມ້ງິ້ວ. ໂອເຄ ບາດນີ້ ຫຍັງເນາະ ບາດນີ້ເນາະ? ບັດຕອນນັ້ນ ຕອນບໍ່ໄດ້ໃຊ້ນີ້ຢາກລືມພີ່ນ້ອງເນາະ ເຄື່ອງນີ້. ບັດຕອນໃຊ້ນີ້ຈັ່ງຈື່ ເວລາໄປຫາງູຫາຫຍັງບໍ່ເຫັນຫຍັງ ຈັ່ງວ່າມັນຂາດ. ເອີ ແມ່ນແຫຼະ ຢູ່ໃນເຮືອນເຮົານະມີແຕ່ຖ້ວຍນ້ອຍໆ ມັນບໍ່ມີໃບໃຫຍ່ເນາະ. ເອົາ ເອົາເລີຍ ເອົາເລີຍ. ເອີ ເອົາໂລດ ເອົາໂລດ ເອົາຖ້ວຍໃບໃຫຍ່ນຳ ທີ່ວ່າມັນຈຳເປັນຫັ້ນແຫຼະ ຄືວ່າຊິໃສ່ແກງໃສ່ຕົ້ມແລ້ວມັນນ້ອຍໂພດຫັ້ນນະ ກໍເລີຍວ່າເອົາໃບໃຫຍ່ໃຫ້ເພິ່ນເລີຍເນາະ ພີ່ນ້ອງເນາະ. ເອົາສ່ຳນັ້ນບໍ່? ເອົາແນວລະສອງສາມໃບກໍໄດ້. ເອີ ຖ້ວຍຫຍັງ? ຖ້ວຍຫີນບໍ່? ຖ້ວຍດິນບໍ່? ຢາງບໍ່? ໂອເຄ ອໍ ເອີ ແນວລະສອງກໍໄດ້ ເອົາ ເອົາເລີຍ. ໂອເຄ ພໍໄດ້ໃຊ້. ເອີ ປົງ ປົງລົງ ລົງໄວ້ ມັນໜັກ ປົງໄວ້ ປົງໄວ້ກ່ອນ. ຫາອີກ ເບິ່ງເດີ ສຽມນີ້ ຄືວ່າສຽມຢາກງໍຢາກແງ ເອົາອີກນິດດວງໜຶ່ງດູ ເບິ່ງ ເບິ່ງ ເອົາທີ່ມັນຈຳເປັນແຮງຫັ້ນນະ. ນີ້ ສຽມແບບນີ້ລອງດູ ມັນ ຊ້ອນ ຊ້ອນ ໂອ້ ຊ້ອນ ສຽມອັນໜຶ່ງ ຊ້ອນອັນໜຶ່ງເນາະ. ສຽມກໍເບິ່ງຄືບາງແທ້ວະ ຊ້ອນ ສຽມບໍ່ມີເລີຍ. ເອົາ ມັນແງນເດ້ ສຽມນະ ມັນຢາກຫັກແລ້ວ ຂ້ອຍວ່າມັນຊິຫັກແລ້ວ. ເອົາສຽມທີ່ວ່າ ໂອ້ຍ ຢາກເຈີອີກໜ້ອຍໜຶ່ງ ຊື້ລະແງງຢູ່ເນາະ. ນີ້ໆ ຕົວນີ້ຊື້ຢູ່ ຕົວນັ້ນເດ້ ໜາຢູ່ບໍ່? ເບິ່ງ ເອົາຕົວໜາດູ ໜາຢູ່ບໍ່? ເອົານຳເອື້ອຍນີ້ກໍໄດ້ ເອົາ ຈະຫາຕົວໜາໆນີ້ ແບບວ່າສັບແລ້ວມັນບໍ່ງັດ. ເອົາຕົວນີ້ແຫຼະ ແລ້ວເອົາຊ້ອນບາດນີ້ ເອົາຊ້ອນ ດຽວໆ ຜູ້ຊ້ອນນະ ເອົາຊ້ອນ ເອົາຕົວດີໆໂລດເດີ ເອົາແຕ່ຕົວບໍ່ດີມັນນັ້ນຫັກ. ຊ້ອນ ຊ້ອນໝາກນ້ອຍນີ້ ເອົາອອກມາດູຕົວສີ ມີສອງສີບໍ່? ແມ່ນບໍ່? ເບິ່ງຕົວນັ້ນ ສີຫຍັງຫັ້ນນະ? ສີແດງກໍມີເນາະ ສີຂຽວກໍມີ ສີຂຽວກັບສີແດງຕົວໃດດີ? ເອົາຕົວນີ້ລາຄາເທົ່າໃດຊະເບິ່ງ? ໂອ້ ຕົວນີ້ແຫຼະ ຕົວນີ້ໜັກ ຕົວນີ້ ຕົວນີ້ ຕົວນີ້ອາດຊິດີນີ້. ໂອເຄ ເອົາເລີຍ. ໂອ້ ບໍ່ປົງໃຫ້ຫັ້ນ ເອົາມາປົງໃຫ້ພີ່. ຂາດຫຍັງ ຂາດຫຍັງ ຫາຄິດໄໝ? ໂອ້ ໄດ້ຫົວນີ້ໄປປູກບໍ່? ເອົາ ເອົາເລີຍ ເອົາເລີຍ ຫຸບໃສ່ຖົງຢາງໂລດ ສ່ຳໃດ? ເອົາຖົງຢາງນຳລາວມາຫຸບໃສ່. ເອົາຖົງໃຫ້ແດ່ ເອົາຖົງຢາງມາໃຫ້ແດ່ ຖົງຢາງ. ເອົາເອີຍ ຖືໄວ້ ຢ່າເຂົ້າກິນນະລູກ ຖືໄວ້. ດຽວເອົາຜັກບົວກ່ອນພີ່ນ້ອງເນາະ. ອ່ະ ເນາະພີ່ນ້ອງ ໃຫ້ທາງເອື້ອຍເພິ່ນເອົາຜັກບົວກ່ອນ. ລືມ ອັນນັ້ນອ້າຍ ອັນແປ້ງສີຟັນ ຢາສີຟັນເຈົ້າມີແລ້ວ? ມີແລ້ວ. ອໍ ມີແລ້ວເນາະ. FC ເພິ່ນແນະນຳມາວ່າຊື້ແປ້ງສີຟັນ ຢາສີຟັນໃຫ້ເພິ່ນແດ່ເນາະ. ພໍມີແລ້ວກໍບໍ່ເປັນຫຍັງ ເອົາທີ່ມັນຈຳເປັນເນາະ. ໂດຍ. ຫາເບິ່ງ ຈົກກໍໄດ້ແລ້ວເນາະ ຈົກ ຍັງແຕ່ຊ້ອນກັບສຽມ. ແລ້ວບາດນີ້ ຄົກເຄັກເອົາແລ້ວ ມີແລ້ວ ມຸ້ງເນາະພີ່ນ້ອງ ຄືທາງແມ່ຄູເພິ່ນວ່າຢາກໃຫ້ຊື້ມຸ້ງ ແຕ່ວ່າມີແລ້ວເນາະ. ໂດຍ. ກໍຕ້ອງຫາທີ່ວ່າມັນຈຳເປັນກ່ອນເນາະ. ເບິ່ງ ເບິ່ງ ເຕົາດັງຟືນດັງໄຟ ແລ້ວກະ ບໍ່ແລ້ວກະຊິເອົາຖ່ານເນາະ. ບໍ່ແລ້ວຈັ່ງຊິເອົາລົດຈັກມາເອົາຖ່ານໄປໜ້ອຍ ເກຍບັດຫຼັງ. ຫອຍ ຫອຍສອງກ້ານ. ມີຫຍັງເດບາດນີ້ເນາະ ລືມແລ້ວ ຄິດບໍ່ອອກ ບັດໃຊ້ພຸ້ນແຫຼະ ບັດຕອນໄປໃຊ້ພຸ້ນເດີ ບໍ່ເຫັນຈັ່ງຊິຄິດຊອດ. ບໍ່ເປັນຫຍັງ ບັດຄິດຊອດຕອນໃດກະ ເອົາຕອນນັ້ນ. ຈັກມີຫຍັງແດ່ເນາະ. ຖົງນ້ອຍ ເອົາໝາກພິກໄປຫວ່ານໄປກ້ານຳເນາະ ເອົາໄປກິນແດ່ ໄປກ້າໄປນັ້ນນຳ. ບໍ່ມີໃນໝາກຫຸ່ງໝາກຫິ້ງບໍ່ແຖວນີ້ເນາະ? ຜັກ ໂອ້ ບ່ວງ ເອົາອີກສົບໜຶ່ງ ເອົາອີກສົບໜຶ່ງບ່ວງນະ ເນີ້ຍ ເອົາໄປໃສ່ໂລດນີ້ ໄປຕັກ ບ່ວງນ້ອຍໄດ້ມີບໍ່? ເອົາ ຈະໄດ້ຕົວໃດອີກ? ເບິດເທົ່ານັ້ນບໍ່? ຊ້ອນນ້ອຍ ບ່ວງນ້ອຍ ມາ ໃສ່ລະມື້ນະ ເອົາໃນໃສ່ ບ່ວງນ້ອຍ ອໍ ບ່ວງນ້ອຍເບິດແລ້ວ ດຽວໄປຊື້ເອົາຮ້ານຕໍ່ໜ້າເນາະ ພີ່ນ້ອງເນາະ ບ່ວງນ້ອຍ ເອົາທີ່ຕົວມັນຈຳເປັນເນາະ 387 387,000 ເນາະ ດຽວບັດຄຶດເຫັນຫຍັງກໍຈັ່ງມາເອົາໃໝ່ເນາະ ບໍ່ແລ້ວເນາະ ບໍ່ເປັນຫຍັງ ບໍ່ເປັນຫຍັງ 387,000 ພີ່ນ້ອງເອີຍເນາະ. ອ່ະ ເນາະ ພີ່ນ້ອງ ທາງນີ້ກໍບ່າວນ້ອຍກໍຊິມາຈ່າຍເງິນເພິ່ນກ່ອນເນາະ ເພາະວ່າເງິນກໍຍັງຄຶດບໍ່ຊອດປານໃດ ຈັກຄຶດເຫັນຫຍັງ ເອົາອັນນັ້ນ ໂອເຄ ພີ່ນ້ອງເອີຍເນາະ ຖ້າຢາກໄດ້ຫຍັງຈະມາຊື້ເອົາໃໝ່ ພີ່ນ້ອງເນາະ ຊື້ທີລະໜ້ອຍ ໂດຍ ຂອບໃຈ. ໄປ ພີ່ນ້ອງເອີຍ ບາດນີ້ ໄປ ບາດນີ້ຍ່າງ ແລ້ວຄ່ອຍ ຟ້າຝົນກໍຊິຕົກແລ້ວ ພີ່ນ້ອງເອີຍເນາະ. 387,000 ພີ່ນ້ອງເອີຍເນາະ. ກະຂອງກິນມີແລ້ວບໍ່? ຊິແກງໜໍ່ໄມ້ບໍ່? ແກງໜໍ່ໄມ້ ເອົາເນື້ອໄປເພີ່ມຈັກເລັກຈັກໜ້ອຍເນາະ. ໂອເຄ ຢ່າລືມແວ່ຊື້ບ່ວງເດີ ບ່ວງແອບໜຶ່ງ. ເຕົາຢູ່ໃສເຕົາ? ຮ້ານພຸ້ນເນາະ. ໂອ້ ໄປເອົາຢູ່ພຸ້ນ. ຊື້ຫຍັງເນາະ? ເອົາຫຍັງເນາະ? ເພິ່ນວ່າຊິໄປພຸ້ນບໍ່? ໄປເບິ່ງພຸ້ນກ່ອນລະ. ມີຫຍັງ? ມີຫຍັງກິນຢູ່ນີ້? ສົ້ມຜັກບໍ່? ປີ້ງໝູເນາະ. ໂອ້ ໝາກຄວັນ ບໍ່ແມ່ນໝາກໄຟ. ຈະຂາຍບໍ່? ມາຝາກຖົງເທົ່າໃດ? ໂອເຄ ເອົາເລີຍໝາກໄຟ ເອົາ ຢ່າກິນຫຼາຍ ໄຟໄໝ້ທ້ອງເດ້ ໄຟໄໝ້ທ້ອງເດ້ ກິນຫຼາຍ ຕ້ອງກິນຫຼາຍໆຄົນ. ເອົາຫວາ? ເອົາໂລດ ປີ້ງໝູເອົາໂລດ ປີ້ງໝູ ແລ້ວກໍສົ້ມຜັກສ້ຽນ ລອງເບິ່ງດູ ໃນຜັກສ້ຽນບໍ່ມີເນາະ ໄປປູກເນາະ. ເອົາສອງຖົງເລີຍ ສອງຖົງໂລດ. ແລ້ວກະປີ້ງໝູສອງອັນ. ໂອ້ ເອົາປີ້ງໝູປີ້ງໜຶ່ງ ປີ້ງໄກ່ປີ້ງໜຶ່ງບໍ່? ປີ້ງໄກ່ລາດບໍ່ນີ້? ໂອ້ ໄກ່ພັນ. ໂອ້ ໝູກໍໄດ້ ເອົາ ຈັດໄປ ໄປເພື່ອໃຫ້ເດັກນ້ອຍກິນ. 40 50,000 ບໍ່? ເອົາໄປເດີ ຫົວໂຄມ. ອໍ ຫົວໂຄມ ແມ່ນ ເຫັນບໍ່ ຄຶດຊອດເລີຍເດ້ ເຫັນບໍ່? ຫົວໂຄມມັນນະ ຮ້ານພຸ້ນແຫຼະ ຮ້ານຈີນພຸ້ນແຫຼະ ຫົວໂຄມກໍໄດ້ ຄືຄຶດອອກ ເຮົາກໍຄຶດອອກເນາະ. ໄປບ່ວງແລ້ວກໍຫົວໂຄມນຳ. ນີ້ມີບໍ່? ໂຕນີ້ບໍ່ ຫຼືຕະພຸ້ນ? ຮ້ານຈີນຕະພຸ້ນບໍ່? ໂອ້ ທາງໜ້ານີ້ ໄປ ມາພີ້ ມາພີ້. ອ້າຍແກ້ວລາວໄປຫຍັງ? ເອົາ ເພິ່ນໄປມາຊື້ອັນເຕົາກ່ອນເນາະ ເຕົາ ແລ້ວກະບ່ວງ ແລ້ວກະໄຟໂຄມ ພີ່ນ້ອງເນາະ. ໂອ້ ໄປໃສເບິດເດ້ແມ່ຄ້ານີ້ເນາະ? ແມ່ຄ້າເອີຍ ຢາກຊື້ໄຟໂຄມ ເຈົ້າມີບໍ່ໄຟໂຄມ? ໄຟໂຄມມີບໍ່? ຫົວໂຄມ ມີ ມີ ຢູ່ພຸ້ນບໍ່? ອໍ ຢູ່ພຸ້ນເອົາຫົວໂຄມ ຢູ່ພີ້ເອົາເຕົາເນາະ. ເຕົາ ເຕົາຢູ່ພີ້ກໍມີ ເຕົາຖ່ານກໍມີ. ມາ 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 ເອົາຢູ່ພີ້ກໍໄດ້. ໂອເຄ ໂອເຄ. ໂອ້ ເຕົາຖ່ານ ດັງຟືນກັບດັງຖ່ານເດີ. ເອົາດັງຟືນກັບດັງຖ່ານ ມີບໍ່? ມີແຕ່ຕົວດັງຖ່ານເນາະ. ໂອເຄ ຖ່ານຕ້ອງໄປຊື້ເອົານຳຫຼັງກໍໄດ້. ເດ້ ດັງຟືນ ໂຕນີ້ດັງຟືນໂຕນີ້ເນາະ ຟືນກັບຖ່ານ. ເຈົ້າຊິເອົາໂຕໃດ? ເອົາໂຕຖ່ານຫຼືໂຕຟືນ? ນ້າເອົາໂຕຖ່ານ ໂຕຟືນນີ້ໃສ່ຖ່ານກໍໄດ້ເດ້ເນາະ. ໂອເຄ ໄດ້ແລ້ວເນາະ ທັງຟືນທັງຖ່ານ. ນີ້ເດ້ເນາະ ບັດແລ້ວເຮົາຢາກດັງຖ່ານ ເຮົາກໍອັດຮູມັນບໍ່? ໂອເຄ ໂອເຄ ເອົາໂຕນີ້ແຫຼະ. ແລ້ວກະເອົາຫຍັງອີກບາດນີ້? ໄຟໂຄມເນາະ ໃສ່ໄຟໂຄມເດ້. ໄປ ມາເບິ່ງໄຟໂຄມກ່ອນ ເອົາແບບໃດ ຫົວໃດ? ໄຟໂຄມ ໄຟໂຄມ ພີ່ນ້ອງເອີຍເນາະ. ນີ້ແບບນີ້ເນາະ ເອົາແບບໂຕດີໆສຸດເລີຍ ເອົາໂຕດີສຸດ ຈັ່ງກັນກົບກັນຂຽດຈັ່ງໄດ້ດົນ. ໂຕນີ້ເນາະ ດີສຸດ. ຫົວເທົ່າໃດນີ້? 120,000 ເນາະ. ໂອເຄ ເອົາໃຫ້ແກ່ເພິ່ນເລືອກເອງເນາະພີ່ນ້ອງ ວ່າເພິ່ນມັກແບບໃດ. ອໍ ແບບໃດນີ້ອ້າຍ? ເປັນແບບໃຫຍ່ເລີຍບໍ່? ອໍ ນັ້ນແຫຼະ. ອໍ ມີອັນນັ້ນນຳບໍ່? ມີຖ່ານນຳບໍ່? ມັກແບບນີ້ບໍ່? ໂອເຄ ຫົວເທົ່າໃດນີ້? 250,000 250,000. ມັກໂຕນີ້ບໍ່? ໂອເຄ ໂຕນີ້ກໍເອົາ. ເບິດເທົ່ານີ້ເນາະ ຫຼືວ່າຍັງອີກບໍ່? ມີຫຍັງແດ່? ມີເຕົາຖ່ານນຳເດ້ ເຕົາຖ່ານ ໄຟໂຄມ ບ່ວງ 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 ມີບ່ວງຢູ່ບໍ່? ບ່ວງຊ້ອນສົກ ບົວ ບົວຕາກເຂົ້າແມ່ນບໍ່? ແມ່ນ ຕາກເຂົ້ານີ້ແຫຼະ. ໂອເຄ ໂອເຄ ບ່ວງ ເອົາກະບ່ວງມາໂລດ. ເບິ່ງ ມາເບິ່ງບ່ວງກ່ອນ. ບົວໂຕນີ້ເດີ ບໍ່ ບ່ວງນ້ອຍ ບ່ວງນ້ອຍ ບໍ່ມີ. ໂອເຄ ບໍ່ມີ ບໍ່ເປັນຫຍັງ. ໂດຍ ໂດຍ ອ່ະ ບໍ່ຄົມ ໂອເຄ ແລ້ວກະເຕົາ ເຕົາ 100,000 100,000 ເອົາແຕ່ເຕົາເສຍ. ເຕົານີ້ ໂອເຄ ເທົ່າໃດລວມ? ໂດຍ 350,000 350,000 ເນາະ. ໂອເຄ ໂຕນີ້ 280,000 ບໍ່ໃຫ້ເຈີນີ້ 280,000 ບົວກະ ໂຕນີ້ກະ 100,000 ບົວ 250,000 630,000 630,000 ບໍ່? ອັນນີ້ທີ່ນອນເນາະ. ເອີ ທີ່ນອນ. ໂອເຄ ໂອເຄ. ນອນໄດ້ຢູ່ບໍ່ ສີ່ຄົນ? ສີ່ຄົນ ໃຫຍ່ຢູ່ບໍ່? ນອນໄດ້ ກວ້າງຢູ່ ກວ້າງບໍ່? ໄດ້ ໂອເຄ ໂອເຄ 630,000 ເນາະ. ເອີ 70 ໂອເຄ ນັບເບິ່ງເດີ 650,000 ແມ່ນບໍ່? ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ 20,000 ຂອບໃຈ. ໂອເຄ ຂອບໃຈພີ່ນ້ອງເອີຍ ບາດນີ້ໄປ ຂອບໃຈ ຂອບໃຈ ກັບບ້ານພີ່ນ້ອງເອີຍ. ເອົາ ພີ່ນ້ອງເອີຍເນາະ ໄດ້ທີ່ນອນເມືອນຳ ທີ່ນອນໃຫ້ຄົນນ້ອຍເພິ່ນເນາະ. ໂດຍ ແລ້ວກະນີ້ແຫຼະ ມີຄົກ ມີສາກ ມີຫຍັງ ເຕົາເນາະ. ໂອ້ຍ ພີ່ນ້ອງເອີຍເນາະ ບ່ວງ ໂອ້ ບໍ່ໄດ້ຈະມາເອົາເນາະ ບ່ວງເນາະ ແຕ່ຍັງຊື້ນຳຫຼັງ ພີ່ນ້ອງເອີຍ ບ່ວງ ປຸ ໄປ ບໍ່ໄດ້ແວ່ປ້ຳຊ້ຳ ບໍ່ຄາ ຄາມື ວ່າຊິແວ່ປ້ຳ ຍັງຄາມື ພີ່ນ້ອງເນາະ. ສຸດໜ້າເດີ ຊິແວ່ປ້ຳນຳ ດຽວຊິແວ່ປ້ຳ ພີ່ນ້ອງເອີຍ. ເອີ ຄວາມທາງ ຄວາມທາງລົດ ມາ ມາ ຄວາມທາງລົດ ລົດ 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 ເລັວ ມາເລັວ ມາເລັວ ລອດ ພີ່ນ້ອງເອີຍເນາະ. ກັບບ້ານກ່ອນ ພີ່ນ້ອງເອີຍ ບາດນີ້ ໄດ້ເຄື່ອງໄດ້ຂອງແລ້ວ ບໍ່ນັ້ນກໍຊິກັບເມືອບ້ານເມືອຊ່ອງ. ໄປໄດ້ໜັກບໍ່ແກ້ວ? ໜັກກໍພັກນຳເດີ ເພາະເຄິ່ງທາງ ໜັກຄືເຕົາເນາະ ໜັກຄືເຕົາຢູ່. ໂອ້ ຝົນກໍເລີ່ມຍິບແລ້ວ ພີ່ນ້ອງເອີຍ. ໄປ ໄປ ຂຽວເມືອ ຂຽວເມືອ. ໂອເຄ ພີ່ນ້ອງ ໄປພົບໄປພໍ້ກັນຢູ່ເຮືອນຢູ່ຊານທາງອ້າຍແກ້ວເພິ່ນກ່ອນເນາະ. ໂດຍ ເອົ້າ ພີ່ນ້ອງ ມາຮອດຈອດເຖິງບາດນີ້ ປາດໂທ້ ຝົນຕົກພີ່ນ້ອງ ຜູ້ ໂລກກໍແຄກ ໂລກກໍແຄກຢູ່ ແບບບາດນີ້ເນາະ. ເອົາ ແກະເບິ່ງ ແກະເບິ່ງ ຂາດຫຍັງແດ່ ມີຫຍັງແດ່ເນາະ ເພາະວ່າມັນກະທັນຫັນພີ່ນ້ອງເອີຍ ຝົນກະຕົກ ຟ້າມືດ ປູກໝາກໄຟ. ສະບາຍດີນ້ອງເບີຍ ເອົາ ກິນໝາກໄຟນີ້ ເອົາ ສະບາຍດີ ລອງຊີມເບິ່ງດູ ຊີມຫຼາຍເດ້ ໄຟໄໝ້ທ້ອງເດ້ ໄຟໄໝ້ທ້ອງເດ້. ກິນໂລດ ກິນສ່ຳໃດກະ ກິນຫຼາຍກະບໍ່ດີໃດ ອີ່ມ ອີ່ມ. ຫວາຍ ສົ້ມ ໝາກໄຟສົ້ມ ມີຜັກບົ່ວ ໝາກພິກ ຖ້ວຍໃຫຍ່ເນາະ ຂອງກິນ ສຽມ ໂຄກ ສ່ວນ ສ່ວນ ແລ້ວກະສາກ ສາກ ແລ້ວກະຫຍັງ ມີໄວ ໆ ມີໄວໆ ເອົາ ຕົວນີ້ບາດນີ້ ໂອເຄ ມີເຕົາຖ່ານ ເຕົາຖ່ານເນາະ ເອົາ ດັງຟືນກະໄດ້ ໂດຍ ໃສ່ຖ່ານກະໄດ້ ໃສ່ຖ່ານກະໄດ້ ດັງຟືນກະໄດ້ ພີ່ນ້ອງເອີຍ ເດ້ ຟືນເພິ່ນກະມາໃສ່ ປຶບ ໂອ້ ເປັນຈັ່ງໃດ ໃຫຍ່ ໃຫຍ່ບໍ່? ໃຫຍ່ແລ້ວດີ ເອົາ ລົງໄປສູ່ເວທີເລີຍ ປະໄວ້ຢູ່ເວທີມັນພຸ້ນແຫຼະ ເອົາວະ ເອົາລົງເວທີເລີຍ ດຽວໆ ຕົ້ມກ່ອນລູກ ກ່ອນ ໂອເຄ ນ້ຳບໍ່ໄຫຼບໍ່? ຄັນນ້ຳໄຫຼນີ້ຫາແນວຮອງຂຶ້ນນີ້ໃຫ້ມັນສູງໆ ອໍ ມັນບໍ່ໄຫຼເນາະ ກໍປະຫັ້ນແຫຼະ ບໍ່ໄຫຼເລີຍ ໂອເຄ ພີ່ນ້ອງເອີຍ ແລ້ວກະມີອັນທີ່ນອນນຳເນາະ ທີ່ນອນມັນເຈັບ ເຈັບກະຕິ່ງກະໂຕ ພີ່ນ້ອງເອີຍ ນອນກາງຄືນ ແລ້ວກະໄຟໂຄມ ລືມໄຟໂຄມ ເອົາ ທົດລອງເບິ່ງດູ ເຍືອງເບິ່ງດູ ເຈົ້າວ່າອອກດາວອັງຄານ ຮູ້ຈັກມັນໄກແຮງ ສອດດາວອັງຄານ ເຍືອງຮອດດາວອັງຄານ ເປັນໃດ ເອົາຈົນອັນ ເອົາກົບກັບອຶ່ງຈົນວ່າແກ້ງຫົວ ມັນແສບຕາມັນ ເບິ່ງໂຄມຮະ ອໍ ມັນໃຫຍ່ຕາຢ້ານ ໃຫຍ່ເນາະ ໂອ້ ອໍ ໂຕ ຍັງທັນໄດ້ສາກຕິນີ້ເນາະ ຍັງ ມີແຕ່ເຂົ້າໄປສາກຢູ່ໃນບ້ານເຂົາ ເຍືອງກົບເຍືອງ ເຍືອງມື້ແລງເບິ່ງດູມັນຊິກຸ້ມບໍ່ເນາະ ໂດຍ ໂດຍ ມື້ແລງເຍືອງ ກຸ້ມຢູ່ດອກເນາະ ມີສາຍມັນຢູ່ນີ້ ໃສ່ລອງດູ ໃສ່ຫ່ວງດູ ໃສ່ບັກໃຫຍ່ເລີຍ. ພີ່ນ້ອງເອີຍເນາະ ຕອນນີ້ກະມາຮອດຈອດເຖິງເຮືອນຊານ ຜູ້ ຝົນກະຕົກ ພີ່ນ້ອງເນາະ ເມື່ອກີ້ນີ້ກະແຂ່ງຝົນມາ ແລ້ວກະໄດ້ທີ່ນອນ ພີ່ນ້ອງເນາະ ໂອ້ ທີ່ນອນລາວກະ ບາດນີ້ກະບໍ່ເຈັບຫຼັງ ພີ່ນ້ອງເອີຍ ເພາະມັນສູງເນາະ ໂອ້ ມັນສູງ ຢາກນອນກະ ອັນຝັນວ່າ ອັນ ຕົກເຫວຕົກເຫີພຸ້ນເລີຍເນາະ. ເນາະ ພີ່ນ້ອງ ຕອນນີ້ກະໃຫ້ທາງເອື້ອຍກັບທາງອ້າຍເພິ່ນ ໂອ້ ຕ້ອງຊິຖາມຄວາມຮູ້ສຶກເພິ່ນວ່າເປັນຈັ່ງໃດ? ຕື່ນເຕັ້ນ ຕື່ນເຕັ້ນບໍ່? ໂດຍ ດີໃຈຫຼາຍເນາະ ໂດຍ ເພາະວ່ານີ້ແຫຼະ ທາງແມ່ຄູເພິ່ນຢູ່ທາງຝັ່ງໄທເນາະ ພີ່ນ້ອງ ເພິ່ນກໍຝາກເງິນມາທາງບ່າວນ້ອຍ ກໍຊື້ເຄື່ອງຊື້ຂອງ ແລ້ວກໍຊື້ຕາໜ່າງ ຊື້ຫຼັກຮົ້ວນີ້ແຫຼະເນາະ ໂດຍ ເຫຼືອຈາກນັ້ນກໍຊື້ເຄື່ອງຊື້ຂອງຫັ້ນແຫຼະ ມີຫຍັງຈຳເປັນ ສ່ວນຄຸກຫຍັງກໍວ່າກັນໄປ ທຳອິດເພິ່ນກໍວ່າໃຫ້ຊື້ມຸ້ງເນາະ ແຕ່ວ່າມຸ້ງເຮົາມີແລ້ວເນາະ ໂດຍ ອໍ ໂດຍ ແລ້ວກໍໄດ້ຄົບເລີຍເນາະ ບັດນີ້ ຖ້າວ່າມັນຂາດຫຍັງກໍຈັ່ງວ່າກັນໃໝ່ເນາະ ຕອນນີ້ກໍຄິດບໍ່ອອກ ຈັກມັນຂາດຫຍັງກໍບໍ່ຮູ້ຄືກັນ ບັດຕອນໃຊ້ພຸ້ນແຫຼະ ຈັ່ງວ່າຖ້ວຍບ່ວງນີ້ກໍຕອນນັ້ນມັນຂາດເນາະ ບັດນີ້ກໍເອົາອັບເດດຂຶ້ນມາໃໝ່ ເອົາຕົວໃຫຍ່ຂຶ້ນມາເລື້ອຍເນາະ ອ້າຍເນາະ ແລ້ວກໍທາງນ້ອງໆເພິ່ນກໍໄດ້ເຄື່ອງໄດ້ຂອງຫຼິ້ນນຳພ້ອມ ພີ່ນ້ອງ ເອົາ ຈັ່ງໃດກໍໃຫ້ທັງເອື້ອຍທັງອ້າຍເພິ່ນຂອບບຸນຂອບຄຸນທາງແມ່ຄູເພິ່ນເດີ ເອົາ ເຊີນເລີຍ ຂອບໃຈເດີແມ່ຄູ ໂດຍ ທາງນະຄອນພະນົມບໍ? ໂດຍ ທີ່ເມດຕາຊ່ວຍ ໂດຍ ຄອບຄົວອ້າຍແກ້ວ ໂດຍ ແລ້ວກໍລູກຫຼານ ໂດຍ ຂໍໃຫ້ຢູ່ດີມີແຮງເດີ ໂດຍ ຢ່າເຈັບຢ່າໄຂ້ເດີ ຄວາມເຈັບຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີ ໃຫ້ຢູ່ດີມີແຮງ ໃຫ້ຢູ່ດີມີແຮງ ໃຫ້ສຸຂະພາບແຂງແຮງ ສາ ສາທຸ ອ້າວ ລູກ ຂອບໃຈເພິ່ນເດີ ຂອບໃຈແມ່ ແມ່ ຂອບໃຈແມ່ ລູກ ຂອບໃຈເດີແມ່ ແມ່ ຂອບໃຈເດີ ເຮີ້ຍ ຊື້ລົດໃຫ້ດິວດ້ວຍ ວ່າຊິຂອບໃຈເດີວ່າ ຊື້ລົດໃຫ້ດິວດ້ວຍ ຂອບໃຈເດີວ່າ ໃຫ້ຢູ່ດີມີແຮງເດີ ຂອບໃຈເດີ ເອົາ ໃຫ້ທາງອ້າຍເພິ່ນບາດນີ້ເນາະ ອ້າວ ແມ່ ຂອບໃຈເດີ ທຸກຜູ້ທຸກຄົນນັ້ນແຫຼະ ທັງບ່າວນ້ອຍ ຊ່ອງບ່າວນ້ອຍ ບ່າວລາ ທຸກຄົນນັ້ນແຫຼະ ທີມງານ ທີມງານນະ ບ່າວພອນ ບ່າວລາ ໃຫ້ຢູ່ດີມີແຮງ ໃຫ້ຢູ່ດີມີແຮງເດີ ຄວາມເຈັບຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີເດີ ເອີຍເດີ ສາທຸ ສາທຸ. ເນາະ ຕອນນີ້ກໍຝົນຕົກພີ່ນ້ອງເນາະ ກໍຟັງເບິ່ງຝົນກ່ອນພີ່ນ້ອງ ຖ້າວ່າມັນແຮງກໍຄືຊິເມືອບໍ່ໄດ້ແຫຼະ ຖ້າວ່າມັນເຊົາມັນເອື້ອນ ກໍວ່າຊິກັບບ້ານກັບຊ່ອງພຸ້ນແຫຼະເນາະ. ໂດຍ ກໍຊິໄດ້ລາທາງເອື້ອຍເພິ່ນເມືອກ່ອນເນາະ ຖ້າວ່າຝົນເຊົາ. ໂດຍ ເອົາ ທາງຂ້ອຍກໍກັບກ່ອນເດີ ບັດນີ້ເດີ. ຢູ່ດີມີແຮງເດີ. ໂດຍ ສະບາຍດີ ໂຊກດີ ໂຊກດີ. ໂດຍ ໂຊກດີ.